ᱛᱤ ᱟᱨ ᱵᱚᱦᱚᱜ ᱵᱟᱹᱱᱩᱜ ᱜᱤᱫᱽᱨᱟᱹᱭ ᱡᱟᱱᱟᱢ ᱮᱱᱟ ᱴᱷᱟᱹᱠᱩᱨ ᱢᱩᱸᱰᱟᱹ ᱢᱮᱰᱤᱠᱮᱞ ᱨᱮ᱾ ᱦᱳᱭ, ᱱᱚᱝᱠᱟᱱ ᱜᱷᱚᱴᱚᱱ ᱜᱷᱚᱴᱟᱣ ᱟᱠᱟᱱᱟ᱾ ᱢᱤᱫᱴᱟᱝ ᱠᱩᱲᱤ ᱜᱤᱫᱽᱨᱟᱹᱭ ᱡᱟᱱᱟᱢ ᱟᱠᱟᱱᱟ, ᱡᱟᱦᱟᱸᱭᱟᱜ ᱫᱚ ᱛᱤ ᱟᱨ ᱵᱚᱦᱚᱜ ᱵᱟᱹᱱᱩᱜ ᱟᱱᱟ᱾ ᱟᱨ ᱩᱱᱤ ᱜᱤᱫᱽᱨᱟᱹᱣᱟᱜ ᱚᱲᱟᱜ ᱫᱚ ᱦᱩᱭᱩᱜ ᱠᱟᱱᱟ ᱳᱰᱤᱥᱟ ᱯᱚᱱᱚᱛ ᱠᱮᱱᱫᱩᱡᱷᱚᱨ ᱦᱚᱱᱚᱛ ᱨᱮᱱᱟᱜ ᱟᱱᱫᱚᱯᱩᱨ ᱵᱚᱱᱚᱛ ᱯᱚᱬᱥᱚᱰᱤᱦᱟᱹ ᱜᱨᱟᱢ ᱯᱚᱧᱪᱟᱭᱮᱛ ᱵᱚᱬᱤᱭᱟᱡᱩᱰᱤ ᱟᱹᱛᱩ ᱨᱮ᱾ ᱵᱚᱬᱤᱭᱟᱡᱩᱰᱤ ᱟᱹᱛᱩ ᱨᱤᱱᱤᱡ ᱨᱟᱣᱛᱚ ᱢᱩᱱᱫᱤᱭᱟ ᱮᱨᱟ ᱥᱩᱫᱩᱜᱟᱢᱟ ᱢᱩᱱᱫᱤᱭᱟ ᱡᱮᱛᱮ ᱰᱮᱞᱤᱵᱷᱟᱨᱤ ᱯᱮᱱ ᱦᱮᱡ ᱞᱮᱱᱟ, ᱟᱨ ᱤᱱᱟᱹ ᱛᱟᱭᱚᱢ ᱛᱟᱭᱚᱢ ᱠᱷᱟᱱ ᱜᱮ ᱢᱤᱫ ᱠᱩᱲᱤ ᱜᱤᱫᱽᱨᱟᱹᱭ ᱡᱟᱱᱟᱢ ᱞᱮᱱᱟ᱾ ᱠᱩᱲᱤ ᱜᱤᱫᱽᱨᱟᱹ ᱡᱟᱱᱟᱢᱚᱜ ᱵᱷᱤᱛᱨᱤ ᱨᱮ 108 ᱟᱢᱵᱩᱞᱟᱱᱥ ᱛᱮ ᱴᱷᱟᱹᱠᱩᱨ ᱢᱩᱸᱰᱟᱹ ᱦᱚᱥᱯᱤᱴᱟᱞ ᱠᱚ ᱟᱹᱜᱩ ᱞᱮᱫᱮᱭᱟ᱾ ᱟᱨ ᱴᱷᱟᱹᱠᱩᱨ ᱢᱩᱸᱰᱟᱹ ᱦᱚᱥᱯᱤᱴᱟᱞ ᱥᱮᱴᱮᱨᱚᱜ ᱥᱮᱴᱮᱨᱚᱜ ᱜᱮ ᱟᱨ ᱢᱤᱫᱴᱟᱝ ᱜᱤᱫᱽᱨᱟᱹᱭ ᱡᱟᱱᱟᱢ ᱞᱮᱱᱟ, ᱡᱟᱦᱟᱸ ᱫᱚ ᱛᱤ ᱟᱨ ᱵᱚᱦᱚᱜ ᱛᱟᱭ ᱵᱟᱹᱱᱩᱜᱼᱟ᱾ ᱟᱨ ᱩᱱᱤ ᱛᱤ ᱟᱨ ᱵᱚᱦᱚᱜ ᱵᱟᱹᱱᱩᱜᱤᱡ ᱜᱤᱫᱽᱨᱟᱹ ᱫᱚ 5 ᱱᱚᱢᱵᱚᱨ ᱥᱤᱨᱤᱭᱟᱞ ᱜᱤᱫᱽᱨᱟᱹ ᱠᱟᱱᱟ ᱠᱚ ᱢᱮᱱᱛᱮ ᱠᱚ ᱞᱟᱹᱭ ᱦᱚᱪᱚ ᱟᱠᱟᱫᱼᱟ᱾ ᱚᱱᱟ ᱢᱟᱲᱟᱝ ᱨᱮ ᱵᱟᱨᱭᱟ ᱠᱩᱲᱤ ᱜᱤᱫᱽᱨᱟᱹ ᱟᱨ ᱢᱤᱫᱴᱟᱝ ᱠᱚᱲᱟ ᱜᱤᱫᱽᱨᱟᱹ, ᱤᱱᱟᱹ ᱛᱟᱭᱚᱢ ᱱᱩᱠᱤᱱ ᱡᱟᱦᱟᱸᱭ ᱡᱟᱶᱲᱟ ᱛᱟᱹᱠᱤᱱ ᱛᱟᱦᱮᱸ ᱠᱟᱱᱟ, ᱠᱩᱲᱤ ᱜᱤᱫᱽᱨᱟᱹᱭ ᱡᱟᱱᱟᱢ ᱞᱮᱱᱟ, ᱤᱱᱟᱹ ᱛᱟᱭᱚᱢ ᱦᱚᱸ ᱱᱩᱭ ᱦᱚᱸ ᱡᱟᱦᱟᱸᱭ ᱛᱤ ᱟᱨ ᱵᱚᱦᱚᱜ ᱵᱟᱹᱱᱩᱜᱤᱡ ᱠᱩᱲᱤ ᱜᱤᱫᱽᱨᱟᱹ ᱦᱚᱸ ᱠᱟᱱᱟᱭ ᱢᱮᱱᱛᱮ ᱠᱚ ᱰᱟᱠᱛᱚᱨᱮ ᱢᱮᱱ ᱦᱚᱪᱚ ᱟᱠᱟᱫᱼᱟ᱾ ᱟᱨ ᱜᱟᱭᱱᱤᱝ ᱰᱟᱠᱛᱚᱨᱮ ᱢᱮᱱ ᱦᱚᱪᱚ ᱟᱠᱟᱫᱼᱟ ᱡᱮ ᱱᱚᱣᱟ ᱫᱚ ᱱᱚᱝᱠᱟᱱ ᱠᱮᱥ ᱨᱮ ᱟᱹᱰᱤ ᱠᱚᱢ ᱠᱮᱥ ᱨᱮ ᱦᱩᱭᱩᱜᱼᱟ, ᱡᱟᱦᱟᱸ ᱠᱷᱟᱹᱛᱤᱨ ᱛᱮ ᱢᱤᱫᱴᱟᱝ ᱜᱤᱫᱽᱨᱟᱹ, ᱡᱟᱣᱟ ᱜᱤᱫᱽᱨᱟᱹ ᱠᱚ ᱛᱟᱦᱮᱱ ᱠᱷᱟᱱ ᱢᱤᱫᱴᱟᱝ ᱜᱤᱫᱽᱨᱟᱹᱭ ᱦᱟᱨᱟᱜ ᱠᱷᱟᱱ ᱟᱨ ᱢᱤᱫᱴᱟᱝ ᱜᱤᱫᱽᱨᱟᱹ ᱴᱷᱤᱠ ᱴᱷᱟᱠ ᱵᱟᱭ ᱦᱟᱨᱟ ᱫᱟᱲᱮᱭᱟᱜᱼᱟ, ᱚᱱᱟ ᱠᱷᱟᱹᱛᱤᱨ ᱱᱚᱝᱠᱟᱱ ᱜᱷᱚᱴᱚᱱ ᱜᱷᱚᱴᱟᱣ ᱟᱠᱟᱱᱟ᱾ ᱪᱚᱞᱚ ᱛᱚᱵᱮ ᱚᱱᱟ ᱨᱮᱭᱟᱜ ᱡᱷᱚᱞᱚᱠ ᱜᱮᱵᱚᱱ ᱧᱮᱞ ᱧᱚᱜ ᱞᱮᱜᱮ᱾ ମେଡିକାଲରେ ସାର୍ ଗୋଟେ ହାତ ଏବଂ ମୁଣ୍ଡ ନଥିଲା ସାର୍, 6 ଦିନ ଅଛି। କଣ କେମିତି ସାର୍ ହେଲା ଆଉ ଡିଟେଲ୍ ଟିକେ। ହଉଛି ସେ ଯୋଉ ଛୁଆ ହଉଛି ହେଇଥିଲା, ଟ୍ୱିନ୍ ପ୍ରେଗନେନ୍ସି ଥିଲା। ଗୋଟେ ଛୁଆ ଭଲ ଡେଭଲପ୍ ହେଇଛି, ସେ ହଉଛି ଠିକ୍ ଥିଲା। ଆଉ ତା ସାଙ୍ଗରେ ଥିବା ଛୁଆଟା ଡେଭଲପ୍ ହେଇନାହିଁ। ଆଉ ତେଣୁ ତାର ହଉଛି ସେଟାକୁ ହଉଛି କେବଳ ହଉଛି ଗୋଡ଼ ଥିଲା, ଆଉ ମୁଣ୍ଡ ଫର୍ମେସନ୍ ହେଇନଥିଲା ଅପର ପାର୍ଟଟା। ଏଟା କୁହନ୍ତି ଆମର ଏକେଫାଲିକ୍ ବୋଲି କହନ୍ତି। ସେଟା ଏମିତି ବେଳେବେଳେ ଟ୍ୱିନ୍ ପ୍ରେଗନେନ୍ସି ସହିତ ଏମିତି ଆସୋସିଏଟେଡ୍ ହେଇକି ଥାଏ। ସାର୍, ଏଇଟା ସାର୍ ଗୋଟେ ଠାକୁରଙ୍କ ଗାଁରେ ନୂଆ ଦେଖିବା ପାଇଁ ସାର୍ ଗୋଟେ। ହଁ, ଇଏ ତ ହଉଛି ଡେଭଲପମେଣ୍ଟାଲ ପ୍ରୋସେସରେ ହଉଛି ଆମର ତାର ମା ମାନଙ୍କର ବେଳେବେଳେ ଫଲିକ୍ ଏସିଡ୍ ଖାଇବା ଅଭାବ ହଉଛି ଥିବ, ଅନ୍ୟାନ୍ୟ ହେଲେ ଏମିତି ହଉଛି ହୁଏ। ଆଉ ପ୍ଲାସେଣ୍ଟାରେ କୌଣସି ଡିଫେକ୍ଟ କିମ୍ବା ଜେନେଟିକ୍ ପ୍ରୋବ୍ଲେମ୍ ଥିଲେ ବି ଏଇଭଳିଆ ଗୋଟେ ଛୁଆ ହଉଛି ଫର୍ମେସନ୍ ହବ, ଯୋଉଟାକି ତା ତିଆରି ହେଇପାରିବନି। ଗୋଟେ ଛୁଆ ତିଆରି ହେଇପାରିବ, ଆଉ ଗୋଟେ ଛୁଆ ତିଆରି ହେଇପାରିବ। ଇଏ ଆମର ହଉଛି ରେୟାର କଣ୍ଡିସନ, କିନ୍ତୁ ନ୍ୟାଚୁରାଲି ଏମିତି ହୁଏ। ଆର ଛୁଆ ସାର୍ ସୁସ୍ଥ ଅଛି? ଆର ଛୁଆ ପୁରା ସୁସ୍ଥ ଅଛି। ଏ ସାର୍, ଛୁଆ ଜନ୍ମ ହେଲା ସାର୍, ଆଉ ମରିଛି। 7-6 ଦିନ ହେଇଛି ନା। ତାର ତ ହଉଛି ନିଶ୍ୱାସ ପ୍ରଶ୍ୱାସ ନାହିଁ, ଲଙ୍ଗସ ନାହିଁ, ହେଡ୍ ନାହିଁ, ନିଶ୍ୱାସ କୁଆଡ଼େ ନବ? ତାର କେମିତି ବଞ୍ଚିବ? ସେ ବଞ୍ଚିବା ପ୍ରଶ୍ନ ହେବ ନା ନାହିଁ? ଗୋଟେ ଛୁଆର ହଉଛି ଆଟଲିଷ୍ଟ ଜନ୍ମ ହେଲା ପରେ ମାଠୁ ନ୍ୟୁଟ୍ରିସନ ପାଉଥିଲା ଯେତେବେଳେ ପେଟ ଭିତରେ ଥିଲା, ଛୁଆର ହଉଛି ମାନେ କର୍ଡ ପଲସେସନ ଅନ୍ୟାନ୍ୟ ଥିଲା। ଆଉ ତାର ତ ହାତ ନାହିଁ କି ଅପର ପାର୍ଟଟା ହଉଛି ବଡି ଟୋଟାଲି ଫର୍ମେସନ ହେଇନି, ଆଉ ତାହେଲେ କେମିତି ସେଟା ବଞ୍ଚିବାର ହଉଛି ସମ୍ଭାବନା ହିଁ ନାହିଁ। ଏଟା ଆନୋମାଲି, କଞ୍ଜେନିଟାଲ ଆନୋମାଲି।